ສຳລັບຄລິບນີ້ ຜົມຈະມາຕອບຄອມເມັນ ມີເຈົ້າໜ້າທີ່ຄອມມິວນິດລາວຕົວໜຶ່ງເຂົ້າມາຄອມເມັນໃນເພຈຜົມ. ເຂົາບອກວ່າ ຖ້າມຶງເປັນຄົນ ມຶງຕ້ອງມີປະເທດຢູ່ແລ້ວ ຄວາມໝາຍເຂົານະ. ເຂົາກໍພະຍາຍາມທີ່ຈະແຊະວ່າຜົມນີ້ຄິດເຖິງບ້ານ ຄິດເຖິງປະເທດລາວຫຼືເປົ່ານະຄັບ. ແຕ່ວ່າຜົມນີ້ຢິກຫາໝ່ອງຄິດຮອດປະເທດລາວຍັງບໍ່ມີເລີຍເດ້ພີ່ນ້ອງ. ອັນນີ້ເວົ້າຈາກໃຈເນາະພີ່ນ້ອງຄັບ. ນີ້ເບິ່ງຜູ້ນຳ ເຈົ້າໜ້າທີ່ລະດັບສູງໃນປະເທດລາວ ແຕ່ງຕົວຕິດຍົດຕິດດາວ. ໄອ້ທີ່ດາວຕິດທັງຕົວເນີ້ຍ ທຳມາຈາກຝາເບຍ. ຜົມລະເປັນຫ່ວງ ເວລາທີ່ຖອດໄປຊັກແຕ່ລະທີນີ້ ເຄື່ອງຊັກຜ້າພັງນະ ໃຊ້ເວລາເປັນເດືອນໆຊັກນະຄັບ. ເຫັນຄອມເມັນເຂົາແລ້ວນະ ນີ້ແຫຼະເຂົາຮຽກວ່າຢູ່ໃນຄວາມກັນດານນານເກີນໄປ ກໍເລີຍແຍກໄມ່ອອກວ່າອັນໄຫນຈະເລີນ ອັນໄຫນພັດທະນານະຄັບ. ຜູ້ນຳບໍລິຫານພາກິນຫຍ້າ ຄືເໝືອນຄວາຍມັນກິນຫຍ້ານະພີ່ນ້ອງ. ຄົນອື່ນວ່າບໍ່ແຊບ ມັນກໍແຊບເດ້ພວກ. ສວັດດີຄັບ ພີ່ໆ ເພື່ອນໆ ນ້ອງໆ ທຸກທ່ານຄັບ. ຜົມເຫັນຄລິບໜຶ່ງຄັບທ່ານ ຢູ່ທີ່ຕິກຕັອກນັ້ນແຫຼະ ຜົມຂໍອະນຸຍາດເຂົາລອງໃຫ້ເອົາມາລົງ ຄືຜົມຢາກຮູ້ເໝືອນກັນຄັບວ່າ ໄອ້ໜຸ່ມໂຢຄົນນີ້ທີ່ເປັນຄົນລາວນີ້ຄັບ ເຂົາເປັນໃຜຄັບ? ທຳໄມເຂົາກ້າວິຈານລັດຖະບານຂອງຕົວເອງຄັບທ່ານ? ໂອ້ໂຫ ຜົມເຊື່ອເລີຍວ່າ ຜົມຊອບມາກເລີຍຄັບ ທີ່ເຂົາກ້າແບບນີ້. ຜົມຢາກຮູ້ເໝືອນກັນວ່າຕອນນີ້ເຂົາຢູ່ຕົງໄຫນຄັບ? ໄດ້ຍິນວ່າເຂົາຢູ່ຕ່າງປະເທດ ໄມ່ໃຊ່ປະເທດລາວນະຄັບ ຕ່າງປະເທດນັ້ນແຫຼະ. ແຕ່ຜົມຍອມຮັບເລີຍວ່າເຂົານີ້ເກັ່ງມາກຄັບ ທີ່ກ້າວິຈານລັດຖະບານຕົວເອງ. ຄົນແບບນີ້ສິຄັບ ມັນຂອງແທ້ແລະແນ່ນອນ. ເພາະອະໄລຮູ້ໄໝຄັບ? ເພາະວ່າຖ້າເປັນປະເທດອື່ນ ຫຼືວ່າປະເທດລາວນີ້ ທີ່ເຂົາວິຈານແບບນີ້ ໂດນຈັບແນ່ນອນຄັບ ເທົ່າທີ່ຜົມດູ. ເພາະວ່າໄອ້ກົດໝາຍຂອງເຂົານັ້ນ ໄມ່ໃຫ້ວິຈານລັດຖະບານຂອງຕົວເອງຄັບ. ແຕ່ປະເທດໄທນີ້ໄດ້ນະຄັບ ໄມ່ກ່ຽວກັບປະເທດລາວຄັບ. ເພາະວ່າປະເທດລາວ ຜົມດູດີເລີຍວ່າທຸກວັນນີ້ ໂອ້ໂຫ ແຍ່ມາກເລີຍນະຄັບທ່ານ ສຳລັບປະເທດລາວທຸກວັນນີ້. ຜົມຂໍອະນຸຍາດໃຫ້ພີ່ໆ ເພື່ອນໆ ນ້ອງໆ ທຸກທ່ານມາດູຄລິບນີ້ເລີຍນະຄັບທ່ານ ເຂົາຈະພູດອະໄລມັ້ງ. ຂໍໃຫ້ພີ່ໆ ເພື່ອນໆ ນ້ອງໆ ທຸກທ່ານຄອມເມັນມາໃຫ້ຜົມດ້ວຍນະຄັບ. ມີ FC ຄອມເມັນເຂົ້າມາທາງຊ່ອງຢູທູບ ຈາກນະຄອນພະນົມເມື່ອຄືນນີ້ ເພິ່ນຖາມວ່າ ເທບໂຢວິພາກວິຈານການເມືອງໃນປະເທດລາວບໍ່ໄດ້ເລີຍບໍ? ມີຄວາມຜິດຢ້ານປານນັ້ນບໍ ຄົນລາວນີ້ ເພິ່ນວ່າ. ວິຈານໄດ້ ແຕ່ວ່າວິຈານແລ້ວຫາຍໂຕເດ້ ຖືກຈັບ ຖືກອຸ້ມຫາຍ ຖືກຂົ່ມຂູ່ຈາກອຳນາດການປົກຄອງໃນປະເທດລາວ. ເຈົ້າເຄີຍເຫັນຄົນລາວວິຈານການເມືອງບໍ່ທີ່ຜ່ານມາ? ຄັນຊິວິຈານແຕ່ລະເທື່ອນີ້ຕ້ອງໄປຊື້ແວ່ນດຳເດ້ ແວ່ນດຳ ໝວກກໍຕ້ອງດຳ ເສື້ອກໍຕ້ອງດຳ ຍັງບໍ່ພໍເດ້ ຜ້ານີ້ຕ້ອງປິດຈັ່ງຊີ້ພ້ອມເດ້ ຊີ້ເດ້ ຊິວິຈານການເມືອງຕ້ອງປານນີ້ເດ້ ເພາະວ່າຢ້ານເຂົາຈຳໄດ້ ຢ້ານເຂົາຈຳໜ້າຈຳຕາໄດ້. ບາງຄົນນີ້ແຮງຄັກ ບາງຄົນຢູ່ໃນເມືອງນອກ ອັນນີ້ເວົ້າສະເພາະບາງຄົນເນາະ ຢູ່ໃນອາເມລິກາ ຊິວິຈານການເມືອງນີ້ ອູ້ ໃສ່ແວ່ນພີ້ແຫຼະ ຄຸມໄປຈັ່ງຊີ້ແຫຼະ. ນີ້ລະເຂົາເອີ້ນວ່າລາວຕາຂາວ ຄັນເຂົາເອີ້ນວ່າລາວຕາຂາວກໍບໍ່ຜິດ ຂ້ອຍບໍ່ຖຽງເຂົາ ເພາະວ່າຢ້ານ ແຕ່ວ່າຢາກເຫັນບ້ານເມືອງມີການປ່ຽນແປງ ຢາກມີສິດມີສຽງ ຢາກມີສິດທິເສລີພາບ ແຕ່ວ່າໜ້າໂຕເອງຍັງບໍ່ກ້າຮອດເວົ້າ ໄປສ້າງເຟສປອມ ເຟສອາວະຕານຂຶ້ນມາ. ນີ້ແຫຼະລາວເຮົາມັນເລີຍເປັນແບບນີ້ພີ່ນ້ອງ ຝາກກົດແຊນຳ. ຂ້ອຍຢາກຈັບເອົາພວກນີ້ໄປໄຖນາຮຸດເດ້ເນາະພີ່ນ້ອງ ແຕ່ລະຄົນ ແຕ່ລະຄົນ ມີແຕ່ພວກສະຫຼາດສ່ອງໃສ ມີແຕ່ພວກເກັ່ງໆ ຫຼຽນເຕັມໂຕ ເອົາໄປເລື່ອຍໄມ້ ເອົາໄປດຳນາ ເອົາໄປກ່ຽວເຂົ້າ ຈັ່ງຊີ້ຄືຊິຄັກ. ຊິຈຳໄດ້ຢູ່ບໍ່ເດ້ເນາະວ່າຫຼຽນແຕ່ລະອັນ ແຕ່ລະອັນນີ້ໄດ້ມາແຕ່ໃສແດ່ນີ້ ຈຳໄດ້ຢູ່ບໍ່ນັ້ນ? ເວົ້າຫຼາຍກໍບໍ່ໄດ້ພີ່ນ້ອງ ດຽວຫາຍໂຕ. ທີ່ເຫັນນີ້ບໍ່ແມ່ນເກົາຫຼີເໜືອນະ ນີ້ຄືນາຍພົນລະດັບສູງໃນ ສປປ ລາວ ມີແຕ່ເບີ 1 ເບີ 2 ເບີ 3 ເວົ້າບໍ່ໄດ້ເດ້ ປະຊາຊົນເວົ້າບໍ່ໄດ້ ວິຈານບໍ່ໄດ້. ສະຫວັດດີຍາມເຊົ້າຄັບພີ່ນ້ອງ ມື້ນີ້ຜົມຊິມາຕອບຄອມເມັນເຈົ້າໜ້າທີ່ທະຫານຄອມມິວນິດລາວ ເພິ່ນມາຄອມເມັນ ຂໍອະນຸຍາດຂຶ້ນຮູບກັບໂປຣໄຟລ໌ເດີ. ບັກຫ່າມຶງ ບັກສັດເດຍລະສານ ບັກຈຸດໆໆໆ ອ່ານບໍ່ຄ່ອຍອອກ ເພາະວ່າຕົກພາສາໄທນະ. ບາດນີ້ມາພິມເປັນພາສາລາວ ເພິ່ນວ່າ ບັກຫ່າ ບັກພາກມຶງ ຍາມໃດມຶງຊິເຊົາວິຈານຜູ້ນຳລາວ? ກູຕິດຕາມມຶງມາຫຼາຍປີແລ້ວ ເຫັນຄລິບໃດກໍມີແຕ່ດ່າວິຈານ. ຄັນບໍ່ມັກກູກໍຄືຕິດຕາມກູມາຕັ້ງຫຼາຍປີ ຄືບໍ່ກົດຍົກເລີກຕິດຕາມ ກູກໍງົງຄືກັນເດ້ສູ. ເປັນຫຍັງກູຊິວິຈານຜູ້ນຳລາວບໍ່ໄດ້? ກໍບັກສອນໄຊ ສີພັນດອນເນ່ຍ ເປັນສ່ຽວກູ ລຸ້ນດຽວກັນ ເປັນໝູ່ກັນ ຮຽນພ້ອມກັນ. ບໍ່ເຊື່ອມຶງໂທໄປຖາມບັກສອນໄຊເດີ ສະໄໝຮຽນປະຖົມສົມບູນເມືອງໂຂງ ລຸ້ນດຽວກັນ ຫ້ອງດຽວກັນ ເສັງຂຶ້ນຫ້ອງພ້ອມກັນ. ຄູຖາມວ່າ ແມ່ນ້ຳອີ່ຫຍັງໃຫຍ່ທີ່ສຸດໃນປະເທດລາວ? ບັກສອນໄຊມັນຕອບ ແມ່ນ້ຳມະຫາສະໝຸດ. ປານນັ້ນມັນກໍຍັງໄດ້ຂຶ້ນ ປ.4 ຊຸມື້ນີ້ເປັນນາຍົກພ້ອມ. ກູງຶດຫົວແຕກຕາຍ ກູງົງແຮງ. ຄັນພໍ່ບໍ່ເປັນນາຍົກນີ້ ຈ້າງກໍບໍ່ໄດ້ເປັນນາຍົກດອກ ບັກສອນໄຊ. ຝາກກົດແຊນຳ ແຄ່ນັ້ນແຫຼະ.